ପଳା ନା। ମାର, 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 ମାର। ଦେଖ, ଦେଖ। ଏ, ଆରେ, ଆରେ, ବାବା, ଆଉଛେ, ଆଉଛେ, ଦେଖ, ଆରେ, ଆଉଛେ। ଆରେ, ଆରେ, ଆରେ। ଏ, ବାବା, ନିଶାବାଲା ନେ ରେ। ବାବା, କାଟ, କାଟ, ଏ ବାବୁ ମା ହାରି, ଏ ଲିଫ୍ଟ ଦେଲା ଯେ ଅଧା ବାଟେ ଛାଡ଼ି ପଳେଇ ଆଇଲା। ଇମାନେ ଯେ ଭୁକେ ହେଇଗନି, ଭୁକେ ହେଇଗନି ବୋଲୁଛନ୍ ବୁଆ। କେତେ ଖାଏସନ୍ ଯେନ୍ତା ହେ। ଖାଇବେ ଇହାଦେ ସିଙ୍ଗଡ଼ା ପକଡ଼ି କାଣା ଅଛେ ବୁଆ, ଗୋ ହେ। ଦେଖ। ଦେଖ, ତମେ ଜାଣା ଜାଣା ବୋଇଲେ ଦେଖ। ବାକି ସେଟା ଟିକେ, ଏ, ଟିପି ଦେଲୁ। ସେଟା ଟିକେ ନି ହେଇ ପାରଲା। କେନ୍ତା କହ ତ? ମାଲ। ମାଲ ଟିକେ ପାସରି ଦେ। ऐसा मत करो। ହଁ, ମୁଇଁ ପାସରି, ଅଧା ବାଟା ମୋର୍ ସୋର୍ ନି ପୁରଲା ଯେ ପାସରି ଦେ। ଦେଖ, ଏଇଟା ଆଣିଛେ, ଏଇଟା ଖାଇବ କି ନାଇଁ? ଏଇଟା ଦେଖ, ଭୋକ ଲାଗୁଛେ କି ନି? ଭୋକ ଲାଗୁଛେ। भाई, आज ऑमलेट नहीं बनाऊंगा, तेल का ऑमलेट बनाऊंगा। ये ले। लेकिन ये साला कर क्या रहा है यहाँ पे? ଦେଖ, ଦେଖ, ହେ ଆଡ଼େ ଦେଖ, ହେ ଆଡ଼େ। ଏ, ସବୁ ହେଲା କେଁ? ଦେଖ, ଦେଖ, ସବେ ଖାନା, ସିଙ୍ଗଡ଼ା ଗୁଟେ ଗୁଟେ ଖାନା ଚିନ୍ତା। ହଁ। ଚାଲ, ଖା, ଚାଲ। रोम रोम भाइयों। ଏ ବାବୁ, ଏ ବାବୁ, ଏ। ଏ ବାବୁ, ଏ। ଆସ, ହେନ୍ତା ନାଇଁ, ଆମେ ବୋଲବମ୍ ଗୁଟେ ପାର୍ଟି ଆସ। ବୋଲବମ୍ ଗୁଟେ ପାର୍ଟି, ସବେ ଖାମା। ଆମେ ସବେ ଖାମା ଏକି ସାରି। ଆସ। ହେନ୍ତା ନାଇଁ ହୁଅନ୍, ଛୁଆ ଲୋକ୍ ହେଲ କାଁ। ସବ୍ ଖାମା, ହେଲା। ସବେ ଖାମା, ହେଲା। ଚାଲ, ଚାଲ। ତମେ ନା ଖାଅ, ଯେନ୍ତା ହେଲେ ମୁଇଁ ଖାଇଲେ ହେଲା। ଖା, ଖାଇ, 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 ଖାଇ। ଡନ୍, ଡନ୍ କର। ଏ ଅଭିଜିତ, ହାଁ? ଦେଖୁଛୁ ବୋ। କିଏ ଦେଖୁଛୁ ରେ? ଦେଖୁ, ଦେଖୁଛୁ, ମୋର୍ କେନା ନିକା ଲାଗ୍ସି। ଏ କୁକୁର ଦେଖୁଛୁ ନି? ଆ, କୁକୁର, ଏ କଣ? ଏ, ହଁ, ଯା, ମାରଲା ରେ କଥା। ଦାମା କଥା ମାରଲା ହେ। ଦେଖ, ଫିରି ଦେଖ। କେନା ଲାଗ୍ସି କୁକୁର। ମାର କେତେ ବୁଲା ଦେ। ଇଟାକେ, ଇଟାକେ ଦେଖ। ପାହାଡ଼ ଚଢ଼ି ନେବେ ପ୍ରଭୁ ଦିଗମର, ସାଙ୍ଗେ ସାଙ୍ଗେ ଥିବେ ବାବା ଭୋଲା ଶଙ୍କର। ଚାଲୁଥିମା ଏ କାନ୍ଧେ ଧରି କାମର, ଭୋଲାର ଭକ୍ତ ଆମକୁ କାହାକେ ଡର। ପାର କଢ଼େଇ ନେବେ ପ୍ରଭୁ ଦିଗମର, ସାଙ୍ଗେ ସାଙ୍ଗେ ଥିବେ ପ୍ରଭୁ। ବେ, कौन है बे? कैसे कैसे लोग रहते हैं यार। ତୁମର ବାବା ମାନେ କି କାଣା ଏଇଟା? ବୋଲବମ୍ ଆଇଛେ କାଇଁ ଫଟୋ? ଏ ବାବୁ, ଏଇ, ନିଶା ହେଇଗଲା କାଇଁ ତାକି? ଗଞ୍ଜେଇ ପିଇ ଦେଇଛେ। ଉଠ, ଉଠ, ଉଠ। साले तू। ଏ ବାବୁ, ଏ। ଏ ବାବୁ, ଏ ବାବୁ, ଏ ବାବୁ, कौन है ये लोग? ଏ ବାବୁ, ଟାଇମ୍ ହେଲା। ସାରା ମହାଦେବ ଆମକୁ ଡାକି। कहाँ से आते हैं? आइए देखते हैं, बैठचंद मजा आएगा। ଏ ବାବୁ, ଉଠ, ଉଠ, ଏ ବାବୁ, ଏ, ବେଶୀ ଗଞ୍ଜେଇ ପିଇ ଦେଇଛୁ, ଉଠ, ଉଠ ବାବୁ, ଉଠ, ଉଠ, ଉଠ। ବୋଲ ବମ୍, ବୋଲ ବମ୍, ବୋଲ ବମ୍, ବୋଲ ବମ୍। ବୋଲ ବମ୍। ଏ ଖଣ୍ଡିକିଆ। ଏ ବାବା। ଏ ଧୋତିଆ ବାବା। ଏ ବାବା। ଆର୍ ଝରଲେ ଝରୁ ପାଦୁ ଲାହୁ ଝର ଝର। ଗଡ଼ଲେ ଗଡ଼ୁ ଖଟା ନାଇଁ ମାଥୁର। ଝୁଲିଆ ବାବା ହିରୋ। ଶିବ ବାବା ହିରୋ। ଶିବ ବାବା ୱେଲକମ୍। www.com। Shiva ବାବା ୱେଲକମ୍। ବବାକେ ଟିକେ ପଚରୁଁ, ଇଆଡ଼େ ରହବାର୍ କାନ୍ ଜାଗା ଯଦି ଥିବା ବେଲେ ଠିକ୍ ହେବା, ରହମା ଇଆଡ଼େ। ଆର୍ କାଲ୍ ସକାଲୁ ପାନ୍ ବାବା ନା ଅଛେ। ବବା ହୋ। ଓ ବବା। ଆଜ୍ଞା। ଆଜ୍ଞା। ବବା ହୋ। ନାସ୍ତା ପାନି କରିଦେନୁ ବବା, ଇଆଡ଼େ ରହବାର୍ ଖାଇବାର୍ କାଣା ଜାଗା ବି ଅଛେ ବୋଲେ। ଇଆଡ଼େ ରହବାର୍ ତ ଅଛି। ରହବାର୍ ଜାଗା ହୋ। ରହବାର୍ ଜାଗା ଅଛି। ହଏ। ଧରମଶାଲା ଅଛି। ଧରମଶାଲା ଅଛି। ଆର୍ ଗାଧବାର୍ ପାଧବାର୍ ଟିକେ ସୁବିଧା ହେବା। ହଁ, ନଲକୂଆ ଅଛି। ନଲକୂଆ ନେ ଗାଧମୁ କାଁ ହୋ ବାବା ମାନେ? ଓ, ବାବା ମାନେ ସିଙ୍ଗଡ଼ା ଆଲୁଚପ୍ ପେଲ କେନ୍ତା ହେନେ? ଭୋକ୍ ଲାଗଲା ଯେ ଖାଇଦେନୁ ହୋ। ଭୋକ୍ ଲାଗଲା ଯେ ନଲକୂଆ ଟିକେ ଗାଧି ଦବ। ନାଇଁ ହୋ, ବାବା ମାନେ ନଦୀ ଗାଧମୁ। ଅଛେ କାଁ ଇଆଡ଼େ? କଣ ବାବା କି ଢାବା? ବାବା ବି ନା ଢାବା ବି। ଦୁଇଟା। ବୋଲବମ୍ ଆଇଛୁ ହୋ। ବୋଲବମ୍ ଆଇଛୁ। ବାବା ଭରସା ନି। ନା, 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 ନା। ଇଆଡ଼େ ସୁବିଧା, ଟିକେ ସୁବିଧା କରିଦିଅ, ଇଆଡ଼େ ସମ୍ବଲପୁର ଆଇଛୁ। କେବେ ଯିବା ହେବା ଲାଗି ଯିବ ହେଟା। ରେଲ୍ ଲାଇନ୍ ଦେଇକି ଯିବ। ମା, ତମକୁ ଆମକୁ ମା ମରାବାର ବୁଦ୍ଧିରେ ଅଛନ୍ ବାବା ମାନେ ପରେ ହୋ। ବୋଇଲେ ଇଆଡ଼େ ରହବା ଜାଗା ଅଛେ ତ? ହଁ। ଯାସୁ ସେ ପିଲେ ଚାଲ ହାଡ଼ା ଅଛେ। ଚାଲ ହେ ପିଲେ ହାଡ଼ା ଚାଲ। ହଁ। ଏ www.com। ଏ 7700। ଝନ ଝନ ଗଡ଼ଲେ ଗଡ଼ୁ କଣ୍ଟା ନାଇଁ ଆତୁରା, ଚାଲୁଥିମା ହଲି ଝୁଲି ଆଠି ପାର, ତାର ମହିମା ସେ ଜାନେ ଦୟା। ए भोले बाबा, ए भोले बाबा, पार करेगा। ए भोले बाबा, पार करेगा। ए जोतिया बाबा, पार करेगा। ए डमरूधारी, पार करेगा। गोदे पार करेगा। गोदे पार। आगे बोलो, आगे बोलो, आगे बोलो। ଚାଲୁଥିମା ହଲି ଝୁଲି ଆଠି ପାର, ତାର ମହିମା ଜାନେ ସେ ଦୟା ସାଗର। ବୋଲ ବମ୍ କହି କହି ତାର ଶରଣେ ଯିମା ଭାଇ। ତାର ଚରଣ ଦେମା ଛିଁ, ଏ କୈଳାସପତି। ଚାଲ ପିଲେ, ଚାଲ, ଚାଲ, ଜଲଦି। ଗତି ମୁକତି, ଏ କୈଳାସପତି, ଗତି ମୁକତି, ଚାରିଆଡ଼େ ଶୁଭେ ବୋଲ ବମ୍।